ຊີວິດໄມ່ຊິນກໍດີ້ນຕໍ່ໄປຈ້າ. ກະສະບາຍດີເດີຈ້າ ສະບາຍດີພີ່ນ້ອງ. ນາງວ່າຊິມາປູກຕົ້ນນີ້ພີ່ນ້ອງ ໄຊເກົາຫຼີເນາະ ທີ່ນາງຕໍ່ໄວ້ຕອນນັ້ນເດ້ ມັນອອກຮາກເບິດແລ້ວພີ່ນ້ອງ ກໍເລີຍວ່າຢາກປູກມາລ້ຽງຂ້າງນີ້ ຂ້າງໜ້າທາງ ປູກລ້ຽງຫ່າງໆກັນຈັກໜ່ອຍ ເຊັ່ນເປັນພຸ່ມເປັນພຸ່ມໜ້າບ້ານໜ້າທາງນະພີ່ນ້ອງ. ອັນນີ້ຕົ້ນດອກກະເລົາ ເອົາມາແຕ່ບ້ານນາງພໍລາ ມີຊີວິດຢູ່ຈ້າ. ຊິມາປູກນີ້ ປູກກະໄດ້ ຝົນບໍ່ຕົກ ຄ້ານຫົດເດ້ພີ່ນ້ອງເອີຍ. ແປັບດຽວໄດ້ຕໍ່ ແປັບດຽວອອກຮາກເບິດແຫຼະພີ່ນ້ອງ. ນາງໃສ່ອັນນີ້ ໃສ່ໂບກ ໂບກຢາງ ໃສ່ດິນ ແລ້ວກໍມາຕໍ່ນາງອອກຮາກແລ້ວພີ່ນ້ອງ ແປັບດຽວເນາະ ຕໍ່ບໍ່ຍາກອັນນີ້. ກໍຊິປູກຄຸ້ມນີ້ ກໍຊິບໍ່ໃກ້ຮົ້ວເນາະ ເນາະ ພີ່ນ້ອງເນາະ ຊິບໍ່ໃຫ້ມັນສູງ ໃຫ້ມັນຕິດແລ້ວຈັ່ງຊິມາຕອນໃຫ້ມັນເປັນພຸ່ມ ຊິບໍ່ໃຫ້ນາງເປັນ ຊິບໍ່ໃຫ້ນາງສູງຫ່ຽວ. ຕໍ່ແປັບດຽວເດ້ພີ່ນ້ອງ. ອອກຮາກເລີຍ ປູກແລ້ວກໍຊິໄດ້ມາຫົດອີກແດ່ບາດ ໂອ້ຍ ຝົນກໍບໍ່ມີ. ດູດລົງນີ້ເລີຍຈ້າ ຊິດູດໃຫ້ນາງຕາຍລົງນີ້ເລີຍນະຄະ. ຕ້ອງຈູດຄ່ະ ຢາກໂລກຮ້ອນກໍໂລກໂລດ ໃຫ້ມັນໂລກຮ້ອນໂລດຈ້າ. ແລ້ວກໍຝົນກໍຕົກແລ້ວ. ບໍ່ໄດ້ຕຽມນ້ຳ ກົດຜິດ. ໃໝ່ແຫ້ງຫຼາຍລູກ. ຢ່າລົມກໍພໍ ບໍ່ຄ່ອຍຖືກກັບໄຟປານໃດ. ຍາກເດ້ພີ່ນ້ອງນີ້ ຈູດມັນກໍຊິໄໝ້ບໍ່ນະ ບໍ່ໄໝ້ດອກ ມັນຊິເກີດຂຶ້ນມາໃໝ່ອີກ ເຫງົານະ ເຫຼືອເຫງົາ. ຢູຄາເນາະ ຕົ້ນຢູຄາ ມັນເກີດມານາງກໍຊິເຊາະ ຊິເຊາະບໍ່ໃຫ້ມັນປົ່ງດອກ ນາງຊິປູກອັນໄຊເກົາຫຼີນາງ. ໂອ້ຍ ໂອ້ຍ. ຈະເປັນຮອດລົ້ນເດ້ ຈະປູກຕົ້ນໄຫນດີ? ຕົ້ນໃຫຍ່ນີ້ບໍ່ວະ? ຕົ້ນໃດເປັນຕັບເປັນພຸ່ມກໍຊິປູກ. ຕົ້ນນີ້ແຫຼະ ຄ່ອນຂ້າງຈະງາມຢູ່. ຈັກຊິຕິດຫຼືບໍ່ຕິດ ພີ່ນ້ອງເອີຍ ໄຟກໍໄດ້. ກໍຊິປູກລຽງມານີ້ ໃກ້ກອງໄຟຄືຊິບໍ່ໄດ້ປູກ ຊິໄດ້ປູກແຄ່ສອງຂຸມ ຂຸມທີສາມ ທີສີ່ ທີຫ້າ ກໍຊິສະຕັອບໄປກ່ອນ. ຈັກໜ້ອຍເພິ່ນຊິວ່າ ຢ່າປູກໃກ້ທາງຫຼາຍ ນາງກໍຊິບໍ່ເຮັດໃຫ້ມັນເປັນພຸ່ມໃຫຍ່ດອກ ກໍຊິເຮັດເປັນພຸ່ມປະມານຊ່ຳນີ້ແຫຼະ. ຄ້ານມາຫົດເດ້ບາດນີ້ພີ່ນ້ອງເອີຍ ປູກແລ້ວ ແລ້ວກໍຄ້ານມາຫົດລະບາດນີ້. ຂຸດລົງໄປມີແຕ່ຫີນ ເປັນຫີນດິນໜຽວໄງ. ໄຊເກົາຫຼີ ຕິດໄມ່ຕິດໄມ່ຮູ້ ຕິດຢູ່ດອກ ຄັນຫົດນ້ຳມັນນະພີ່ນ້ອງເນາະ. ປູກໄດ້ອີກຕົ້ນກໍຄືຕົງນີ້. ທີ່ເຫຼືອກໍຈະໄປຊຳໄວ້. ດິນມັນແໜ້ນ. ຝົນຕົກກໍຄາຍ ພໍຊິໄດ້ຕິດເລີຍ. ຂາດມາຫົດເລີຍ. ຄັນໄດ້ເຂົ້າມາສວນແລ້ວບໍ່ໄດ້ອຶດແນວເຮັດພີ່ນ້ອງເອີຍ. ຄ່ຳມືດກໍຢູ່ນີ້ລະຈ້າ. ໃສ່ປຸ໋ຍເລັ່ງກ່ອນ ໝ່ອງທີ່ນາງຕັດ ໃສ່ປຸ໋ຍເລັ່ງໃຫ້ມັນງອກໄວນະພີ່ນ້ອງ ໃຫ້ມັນແຕກກິ່ງໄວ. ປາດປຸ໋ຍເລັ່ງລົງທີ່ເຮົາຕັດ. ຕົ້ນພ້າວກຳລັງສັດພີ່ນ້ອງ ກຳລັງສັດ. ຕົ້ນມະພ້າວກຳລັງສວຍຈ້າ ກຳລັງງາມ ກຳລັງສັດຂຶ້ນ. ບໍ່ໄດ້ຫາ ເອົາຫານ້ຳຂີ້ໝູມາຢອດອີກເນາະພີ່ນ້ອງ ມາສາດໃສ່ຜັກບຸ້ງນາງນະ ສາດ. ວ່າຊິໄປຫາເກັບໄຟພີ່ນ້ອງ ໄຟຊິແຂນໄວ້ນະ ຍາມຝົນຢ້ານພວກນາງຕາຍ ຊິໄວ້ແຂນບາດຂຶ້ນບ້ານໃໝ່ພຸ້ນລະ ໄວ້ແຂນຫວາ ໄປຫາເກັບລົງກ່ອນ. ຕົ້ນມະຫຸ່ງຕົ້ນສະໄວກໍເປັນຕົ້ນຕົວຜູ້ເດ້ນີ້. ໄປຫາຫວ່ານປຸ໋ຍເລັ່ງໃສ່ຫຍ້າກ່ອນ ໄປກ່ຽວໃຫ້ລູກ. ວ້າວ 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 ເກັບກ່ອນພີ່ນ້ອງ ເກັບຫຼອດໄຟກ່ອນ ຢ່າມັນຕາຍ ຊິໄປແຂນບາດຂຶ້ນເຮືອນພຸ້ນ. ອາລິດ ມາທຳອະໄລຈ້າ? ມາພີ້ ມາພີ້. ລົມໂຊຍມາ. ສຽງໝາ ມັນຮ້ອງໃສ? ນານ ຍ່າງ ມາ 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 ໂອ້ຍ ຍ່າງເອົາ ຍ່າງເອົາ ຢ່າແລ່ນ ຢ່າແລ່ນ. ຈັບກ້ອງໄປເນາະ ມາ ມາເຖິງ ແມ່ໃຫຍ່ຊິເກັບໄຟ ເກັບຫຼອດໄຟ ແມ່ໃຫຍ່ຊິເກັບຫຼອດໄຟນີ້ ແມ່ໃຫຍ່ຢ້ານມັນຕາຍ ບາດຂຶ້ນເຮືອນຈະຊິເອົາລົງມາຕິດ. ດອກໄຟນາງຊື້ມາກໍບໍ່ໄດ້ຖືກໆ ລ້ານ 2 ລ້ານ 2 ລ້ານປາຍ 2 ລ້ານ 2. ຢ່າດຶງເດ້ ມັນຊິຂາດຂອງແມ່ໃຫຍ່ ເກັບໄວ້ ຢ້ານຝົນຮຳມັນຕາຍ ມັນຢູ່ແດດ ພັດເອົາໄວ້ຮົ່ມ ພີ່ນ້ອງເອີຍ. ໂຊລາເຊວດອກນ້ອຍໆ ມັນບໍ່ໄດ້ທົນເດ້ ບໍ່ກີ່ເດືອນກໍຕາຍແລ້ວ ເພາະວ່າເຄີຍຊື້ມາຕິດຢູ່ ຊື້ມາກໍ 3-4 ແສນ 4 ແສນປາຍ. ນນ້ອຍໆ ເຊາະໆ ຕາຍແລ້ວ. ແຕ່ວ່າແບບໃຫຍ່ໆນະ ມັນທົນຢູ່. ສະຫວັດດີຍາມເຢັນທ່ານຜູ້ຊົມ. ຍາຍລີກໍຫົດຜັກຢູ່. ດອກໄຟໂຊລາເຊວແບບໃນເຮືອນ ຄັນຢູ່ໃຕ້ຮົ່ມ ຫຼືວ່າບໍ່ຄ່ອຍຖືກແດດລະ ເສຍເລັວ. ຖ້າມັນຖືກແດດປະຈຳລະຢູ່ໄດ້ ຄືຂອງບ່າວໝີຊື້ມາ 7 ປີແລ້ວເນາະ ທາງຫຼັງບ້ານນະ ມັນກໍຍັງບໍ່ເສຍບໍ່ຕາຍເດ້. ແຕ່ວ່າດອກໃດທີ່ມັນຢູ່ຮົ່ມ ຢູ່ໃຕ້ຕົ້ນໄມ້ ຕາຍເລັວ. ເຮັດຫຍັງນະ? ຫຶ? ມາຫຍັງຮະ? ມານັ່ງຫຼິ້ນໝາກຫີນບໍ່? ພານາງມາຍ່າງຫຼິ້ນ. ນາງຫັ້ນກໍອອກມາຫວ່າງຊ່ວງຄ່ຳໆນີ້. ມື້ນີ້ກໍມືດຝົນເບິດມື້ ແຕ່ບໍ່ມີຝົນເດ້ ກາງຄືນກໍຝົນບໍ່ຕົກ. ວ່າຊິໄດ້ດຳນາກໍບໍ່ໄດ້ດຳ. ສົງໄສຝົນກໍຊິຖ້າໃຫ້ນາງເຂົ້າວັດບໍ່ຈັກພີ່ນ້ອງ. ຈັກຍາມໃດຊິໄດ້ຂຶ້ນເຮືອນ ຂຶ້ນເຮືອນຈະຊິລົງມາແຂນ. ເອົາສຸ ເບິ່ງແດ່ ມືດຝົນນະ ຝົນຕັ້ງເຂົ້າ. ເບິ່ງແດ່ ມັນຮຸ່ງເລີຍນະ ອາລິດ ເບິ່ງແດ່ນີ້ ມັນຮຸ່ງເລີຍນີ້. ເອົາ ມັນຄືບໍ່ປິດຊະ ຄືບໍ່ປິດໄວ້? ຕ້ອງໄດ້ປິດໄວ້ ເພາະວ່າຄັນມັນຄ່ຳແລ້ວ ມັນກໍເປີດເອງອັດຕະໂນມັດ. ດອກໄຟໂຊລາເຊວຕັ້ງຫົວເສົາລະ ຊື້ມາໃສ່ປະຕູໜ້າບ້ານ. ແຕ່ສ່ວນໃຫຍ່ອະ ບໍລິເວນບ້ານບ່າວໝີກໍໂຊລາເຊວເດ້ ດອກໄຟໂຊລາເຊວ. ມື້ກ່ອນນີ້ກໍຊື້ມາເພີ່ມອີກສີ່ດອກ. ເຮັດຫຍັງ ບີບຫຍັງ? ຮະ? ເວລາໄຟດັບກໍສະຫວ່າງສະໄຫວ ອີກຢ່າງກໍປະຢັດຄ່າໄຟ. ລົ້ມ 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 ລົ້ມ. ຮຽບຮ້ອຍ ບໍ່ໄດ້ຮຸ່ງເລີຍນີ້ ຮຸ່ງກອງລອດໆຢູ່ບາດນີ້. ອ້າວ ແສງຜີປອບ. ນີ້ ອີຫຍັງ ມັນຊອດບໍ່? ມັນຊອດມືບໍ່? ດອກໄຟປ່ຽນສີ. ຊິເອົາໄປໃສຊະ? ເກັບ ແຕ່ວ່າມັນຊິຕາຍ. ດອກໄຜ່ແຜງໂຊລາເຊວ ແຜງນ້ອຍໆ ບໍ່ໄດ້ທົນ ບໍ່ເກີນ 3 ເດືອນ. ໂອ້ ຢູ່ດຽວກັນເບິດ. ບ້າເລີກເລີນເບິດ ໝູ່ຈະຊິເປັນໝາກແຫຼະ ໂຕລາມ ໂຕບໍ່ລາມ. ນ້ຳກໍບໍ່ມີຫົດ ບໍ່ມີນ້ຳຊິຫົດຊ້ຳ ໄດກໍບໍ່ໄຫຼ ສົງໄສຊິໄດ້ຊື້ໄດໃໝ່ຢູ່. ກ່າຍ ຈະໄດ້ຂຶ້ນ ຈະໄດ້ບໍ່ຂຶ້ນ. ຊິໄດ້ກິນໝາກຜູ້ນີ້ ນ້ຳຂີ້ໝູກໍໃສ່ແລ້ວ ປຸ໋ຍກໍໃສ່ ຊິໃສ່ຫຍັງອີກບາດນີ້ນະ? ຂີ້ງົວຂີ້ຫຍັງກໍໃສ່ຕັ້ງແຕ່ມື້ປູກ. ຊິນ້ຳຍັງຂຽວຢູ່ ແສງວ່າຍັງຂຽວຢູ່ ຍັງງາມຢູ່. ຖ້າຫາແນວມາໃສ່ອີກຕາຍແທ້ໆ. ເຊັດໃຫ້ນາງຂຶ້ນຂ້າງ ເຮັດໃຫ້ນາງລາມເຄືອກ່ອນ. ຕ້ອງຜູກຕິດໄມ້ໃດ໋. ໂອ້ຍ ເຈັບບ່າເດ້. ຫາມາໃຫ້ແລ້ວກໍຂຶ້ນ. ບໍ່ຢາກຂຶ້ນກໍຫັກຍອດໄປແກງນະຈ້າ. ຖ້າເບິ່ງເດີພີ່ນ້ອງວ່າຊິດົກຫຼືບໍ່ດົກ ວ່າພວກນາງຊິເປັນດົກຫຼືບໍ່ດົກນະຄະ. ຂຶ້ນນຳກັນສູ. ດີພີ່ນ້ອງ ນຶກວ່າໄດ້ຕາຍແລ້ວ. ສົງໄສເປັນນຳໄຟຢູ່ຂ້າງລ່າງ ບໍ່ຮູ້ແນວໃດ ເປີດໄປເປີດມາພັດໄດ້ ເປີດໄປເປີດມາພັດຕິດພີ່ນ້ອງ ນຶກວ່າໄດ້ຕາຍ. ຕອນແລກນະເປີດຈັ່ງໃດກໍບໍ່ຕິດ ເປັນສິບໆລອບ ເປີດຈັ່ງໃດກໍບໍ່ຕິດ ຄິດວ່ານ້ຳເບິດ ຄິດວ່າໄດ້ຕາຍ ພໍເປີດໆ ໄປໆ ມາໆ ປິດໆ ໄດ້ແຕ່ຕາຍຢູ່ ໄດ້ແຕ່ຕາຍ. ສຸດທ້າຍກໍມາອີ່ຫຼີ ສະແດງວ່ານ້ຳບໍ່ເບິດ ເປັນນຳໄດພີ່ນ້ອງ ເປັນນຳໄດນາງ ເປັນນຳໄດ ຊິຕາຍແນ່ບໍ່ຕາຍແນ່. ບໍ່ໄດ້ຫົດຫຼາຍມື້ແລ້ວນີ້. ເພື່ອໄດ້ກິນໝາກຈ້າ. ຊົມພູກະຫຼາຍ ເຫຼືອແຕ່ກ້າງ. ບໍ່ໄດ້ຫາໃນແຕງມາປູກໃສ່ນີ້ເນາະ. ຄ່ຳມືດແລ້ວຈ້າ ເພື່ອເຮັດນັ້ນເຮັດນີ້ແລ້ວ ຄ່ຳມືດ ຕືດໆ ຝົນຊິຕົກບໍ່ຕົກ ອຶຄືອຶຄືມາພີ່ນ້ອງເອີຍ. ຂ້າງວັດຕັ້ງໄກ ຍັງມອງຟ້າລອຝົນມາ ແຮງຫົວໃຈ ປຽກນ້ຳຕາກ້ອນຝົນ. ພີ່ໄດ້ຍິນເຂົາວ່ານ້ອງມີຄຳສາບ ຢ້ານຜ່ານຟ້າໄດ້ຟ້າກໍແລ້ວ. ເດືອນແປດມີສອງຫົນ ແຕ່ຝົນໄມ່ຫຼົ່ນສັກທີ. ພີ່ນ້ອງຈ້າ ແມ່ນລາພາຈາກກັນເດີຈ້າ. ກ່ອນອື່ນຂອບຄຸນທຸກຄອມເມັນ ຂອບຄຸນທຸກກຳລັງໃຈຈ້າ. ສະຫວັດດີຄ່ະ.